AUAF News. ܘܗܠܐ ܝܘܚ ܥܡܘܟܘܢ ܡܢ classroom ܠܐܟܐ ܕܡܕܪܫܬܐ ܕܐܘܡܢܘܬܐ ܓܘ ܒܝܬ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܘܥܕܢܬ̈ܐ ܐܢܢܩܝ̈ܐ ܡܘܪܚ ܠܗܘܢ ܥܡ فنان العظيم، ܚܘܪܝ ܫܪܝܪܐ ܘܚܘܪܐ ܕܡܪܝܢܐ ܩܕ ܠܐ ܟܪܒܐ ܡܢܢ، ܚܢܐ ܓܢ ܡܠܟ. ܓܢ، ܝܕܥܢ ܩܕ ܐܝܬܠܘܟ ܚܕ ܐܣܘܪܐ ܪܒܐ ܫܦܝܪܐ ܗܘܐ ܠܗ ܡܢ ܐܣܟܘܠܝ̈ܐ. ܐܣܟܘܠܝ̈ܐ ܒܐܬܝܐ ܝܢܐ ܠܐܟܐ ܒܝܠܦܐ ܝܢܐ، ܓܡܝܥ ܠܗܘܢ ܠܚܕ ܚܘܒܐ ܘܚܕ، ܡܨܚ ܐܡܪܚ ܚܒܪܘܬܐ ܒܪܝ ܠܗ ܒܝܠܘܟܘܢ، ܘܒܚܙܝܐ ܝܘܚ ܩܕ ܦܠܛܐ ܕܝܗ ܪܒܐ ܫܦܝܪܐ ܡܢܬܝܢܐ ܐܝܡܢ ܒܝܠܦܐ ܝܢܐ ܘܕܐܟܝ ܒܓܪܫܐ ܝܢܐ ܐܢܐ ܫܟܠ̈ܐ. ܕܐܟܝ ܡܠܦܬ ܠܗܘܢ؟ ܐܝܡܢ ܒܚܙܝܐ ܝܘܬ ܚܕ ܡܢܕܝ ܚܠܛܐ، ܕܐܟܝ ܒܩܒܠܐ ܝܢܐ ܐܢܝ، ܘܕܐܟܝ ܚܪܬܐ ܒܚܙܝܐ ܝܘܬ ܩܕ ܫܚܠܦܝܬ̈ܐ ܗܘܝܐ ܝܢܐ ܘܡܛܝܐ ܝܢܐ ܥܠ ܕܪܓܐ ܒܘܫ ܨܦܝܝ؟ ܗܠܒܬ، ܡܢܕܝ ܩܕܡܝܐ ܒܬ ܫܟܪܚ ܠܗ AUAF Foundation ܩܕ ܦܬܚ ܠܗ ܐܘܐ class ܩܐ adult، ܩܐ ܕܐܢܝ ܓܘܪ̈ܐ، especially Joseph Badelbour، ܗܘ ܕܝܗܘܐ ܐܝ idea ܕܝܗ، ܦܬܚ ܠܗ ܐܘܐ class ܩܕ ܡܚܒܢ̈ܐ ܕart. ܗܠܒܬ ܕܐܟܝ ܕܐܡܝܪ ܗܘܐ ܠܢ ܩܕܡ ܗܕܝܐ، art ܠܐ ܝܠܗ ܩܐ certain age. ܐܝܓܗ ܕܫܘܪܐ ܠܢ ܠܐܟܐ ܓܘ ܕܐܘܐ class، ܫܘܪܐ ܗܘܐ ܠܗ ܡܪܝܢܐ ܘܣܘܢܝܐ at the same time، ܘܐܕܝ، ܚܕ artist ܐܦ فنان ܝܠܗ، ܝܥܢܝ، ܒܣ ܥܒܕ ܗܘܐ ܗܘ ܒpainting، ܒoil painting ܥܒܕ ܗܘܐ. ܗܠܒܬ ܫܪܝܬܐ ܕܓܪܫܬܐ ܕܫܟܠ̈ܐ ܡܢ zero ܝܠܗ ܐܝ ܕܐܡܪܚ أساس ܕܝܗ ܓܪܓ ܗܘܝܐ ܡܢ zero. ܚܕܟܐ ܙܕܘܥܬܐ ܐܝܬ ܗܘܐ ܓܘ ܐܣܟܘܠܝ̈ܐ، إنه ܐܚܢܝ ܗܝܟ ܥܕܢܐ ܠܐ ܝܘܚ ܕܩܝܪ̈ܐ ܒܫܚܪܐ، ܠܐ ܝܘܚ ܝܠܝܦ̈ܐ، ܠܐ ܝܘܚ ܓܪܝܫ̈ܐ. Message ܕܝܝ ܩܐܠܝܗܝ ܝܗܘܐ ܗܡܫܐ، ܠܐ ܙܕܥܝܬܘܢ، ܐܢ ܡܚܪܘܚ ܒܬ ܡܬܪܨܚ. ܐܟܐ ܝܘܚ ܐܚܢܢ ܩܕ ܝܠܦܚ. ܠܝܬܢ ܐܘܦ ܚܕ ܦܝܫܐ artist ܡܢ ܟܣܐ ܕܝܡܗ. So، ܓܘܓ ܠܢ ܠܐܘܐ أساس، ܠܐܝܐ قاعدة، ܒܡܚܪܘܝ ܡܬܪܨܚ، ܡܚܪܘܝ ܡܬܪܨܚ. ܐܝܓܗ ܕܫܩܝܠ ܠܗ ܚܕܟܐ ܐܝܕܝܗܝ، ܫܩܝܠ ܠܗ ܐܝܕܝܗܝ ܥܠ charcoal، ܦܝܫ ܠܗ ܒܝܕܥܝܐ ܡܘܕܝ ܝܠܗ ܡܥܢܝܐ ܕcharcoal ܘܡܘܕܝ ܝܠܗ ܦܪܣܬܐ ܕtechnique ܕcharcoal ܥܠ ورقة. ܡܢ ܕܐܟܐ ܫܘܪܐ ܠܢ. ܗܠܒܬ ܓܪܝܫ ܠܗ ܚܕܟܐ ܥܕܢܐ، ܐܡܪܢ ܘܥܕܢܐ ܕܘܙܘܬܐ ܠܐ ܝܠܗ ܪܒܐ ܡܠܝܢܬܐ، ܝܠܗ ܚܕ ܝܘܡܐ ܐܚܟܝ ܓܘ ܫܒܬܐ، ܝܘܡܐ ܕܚܡܫܒܫܒܐ، ܡܢ 5:30 ܥܨܪܬܐ ܠ8:30 ܥܨܪܬܐ. ܝܥܢܝ ܩܐ ܬܠܬ ܣܥܬ̈ܐ، ܠܐ ܝܠܗ ܡܠܝܢܐ ܩܐ ܚܕ ܕܦܐܫ artist، ܒܣ ܪܒܐ ܨܦܝܝ ܝܠܗ ܘܪܒܐ ܓܘܓ ܠܗ ܒܓܠܕܘܬܐ ܪܒܐ. ܐܢܐ ܕܘܙܘܬܐ ܠܐ ܝܘܢ ܗܘܐ ܗܘܡܢܐ ܗܕܟܐ ܓܠܕܘܬܐ ܕܡܛܐ ܗܘܐ ܠܐܘܐ level ܕܡܛܐ ܠܗ ܐܢܝ ܝܠܦܢ̈ܐ، ܝܥܢܝ ܒܣܡܐ ܓܢܝܗܝ ܗܡܢ. ܗܠܒܬ ܐܢܐ ܝܗܒܠܝ ܗܘ ܡܢܕܝ ܕܐܢܐ ܡܨܝ ܠܝ، ܡܘܚܙܐ ܠܝ ܗܝ technique ܕܐܢܐ ܝܕܥܢܗ. ܐܝܢܐ ܐܘܦ ܐܢܝ ܩܡ ܫܩܠܝ ܠܗ ܒܓܠܕܘܬܐ. ܝܥܢܝ they catch it. ܗܘܐ ܠܗ ܡܢܝ ܒܓܘܓܐ، step by step ܓܘܓ ܠܢ ܡܘܕܠܐ. ܐܘܐ ܡܢܕܝ ܐܢܐ ܩܡ ܫܒܩ ܠܝ ܬܡܢ راحت. ܒܣܒܒ ܐܘܦ ܐܢܐ ܐܢ ܠܐ ܗܘܐ ܒܓܘܓܐ ܡܢܝ ܘܠܐ ܦܪܡܝ ܗܘܐ ܐܠܝ ܠܐ ܗܘܢ ܗܘܐ راحت. ܗܠܒܬ، ܗܠܒܬ. ܚܢܐ، ܩܡܘ ܦܪܝܫ ܠܘܟܘܢ ܫܚܪܐ؟ ܩܡܘ ܠܐ ܫܘܪܐ ܠܘܟܘܢ ܒܓܘܢ̈ܐ، ܒcolors؟ ܐܢܐ اختصاص ܕܝܝ ܝܠܗ ܫܚܪܐ. ܐܢܐ ܠܐ ܝܘܢ ܦܠܝܚܐ ܒcolors، ܘܐܢܐ ܐܡܝܪ ܗܘܐ ܠܝ ܡܢ ܫܘܪܝܐ، ܐܢܐ ܐܢ ܡܠܦܢ، ܡܠܦܢ ܐܚܟܝ ܫܚܪܐ، ܒܣܒܒ اختصاص ܕܝܝ، specialty ܕܝܝ ܝܠܗ graphic art. Graphic art ܝܠܗ ܝܥܢܝ printed picture. Printed picture black and white ܝܠܗ. ܒܣ ܐܟܐ ܟܕ ܠܝܬ ܠܝ studio ܕܦܠܚܢ graphic art، ܒܣܒܒ ܒܥܐ press ܘܒܥܐ ܒܕܘܝܬܐ ܘܒܥܐ assets. So I stick with charcoal. ܐܝܢܐ ܪܢܓܐ ܕcharcoal ܝܠܗ، ܐܝܬ ܠܗ ܫܘܦܪܐ ܕܓܢܗ. ܘܐܕܝܘܡ ܒܩܘܪܝ ܝܘܚ ܚܕ إنه ܕܐܟܝ ܡܨܚ ܥܒܕܚ too many colors ܡܝܬܚ ܠܗ ܒcharcoal. Charcoal ܡܟ ܟܠ ܩܠܡܐ ܡܨܬ ܦܠܛܬ ܡܢ very light ܠvery dark. ܘܐܢܝ in between ܝܠܗ ܟܠܗ ܪܢܓܐ ܐܢ charcoal. So ܐܝܬ ܠܗ too multi color ܝܠܗ ܐܘܦ charcoal. ܒܣ ܚܘܒܐ ܕcharcoal ܝܠܗ ܗܘ contrast ܕܝܗ ܕܝܠܗ ܦܠܛܐ ܡܢ dark، very dark ܠvery light. ܐܘܐ contrast ܝܠܗ ܒܝܗܒܐ ܗܘ ܫܘܦܪܐ. ܗܐ. ܘܐܢܐ ܚܕܝܐ ܝܘܢ، ܗܡܢ ܒܘܫ ܚܕܝܐ ܝܘܢ ܡܢ ܐܣܟܘܠܝ̈ܐ ܕܝܝ، ܒܣܒܒ ܒܚܙܝܐ ܝܘܢ ܡܘ ܠܐܕܝ مستوى ܡܛܐ ܠܗܘܢ، ܠܐܕܝ level ܡܛܐ ܠܗܘܢ. ܘܒܝܗܒܐ ܝܠܗ، ܗܡܫܐ ܦܬܝܚܐ ܝܠܗ ܐܘܐ ܬܪܥܐ ܘܒܝܗܒܐ ܝܢܐ ܡܚܒܢ̈ܐ ܕart ܕܝܠܦܝ ܠܐܟܐ. ܘܗܠܒܬ ܟܠ ܕܐܬܝ ܒܫܝܢܐ، ܦܬܝܚܐ ܝܠܗ ܬܪܥܐ. ܘܐܬܝ ܠܗ ܒܐܬܝܐ ܠܐܟܐ، ܡܚܘܒܐ ܝܠܗ ܘܦܝܫܐ ܝܠܗ ܡܐܟ ܒܝܬܐ ܕܝܗ، ܝܥܢܝ ܪܒܐ ܒܐܡܪܐ ܝܢܐ ܒܣܦܪܐ ܝܘܚ ܩܐ ܚܡܫܒܫܒܐ ܕܐܬܝ ܩܕ ܐܬܚ ܠܐܟܐ. ܣܒܒ ܠܐ ܐܚܟܝ ܒܝܠܦܐ ܝܢܐ، ܐܝܢܐ ܣܘܗܒܐ ܕܣܘܕܢܬܐ ܡܥܒܘܪܐ ܝܢܐ ܘܗܘܝܐ ܝܢܐ ܐܝܟ ܚܕ ܟܠܦܬ. ܝܕܥܢ، ܐܝܬܢ ܥܕܢܬ̈ܐ ܒܬܪ ܦܪܩܝܬܘܢ، ܐܟܠܝܬܘܢ cookies. I mean, it's fun. ܚܪܘܬܐ، ܐܝܢ ܦܠܛܘ ܡܚܙܘܝܐ ܝܠܗ قد ܟܡܐ ܚܘܒܐ ܚܝܠܢܐ ܐܝܬܠܗܘܢ ܩܐ ܕܐܗܐ class. ܝܕܥܚ ܐܚܢܢ ܐܝܬܠܘܟܘܢ ܪܒܐ ܐܣܟܘܠܝ̈ܐ، ܐܝܢܐ ܐܕܝܘܡ ܠܐ ܡܨܝ ܠܢ ܓܡܥܚ ܗܘܐ ܠܗܘܢ، ܐܝܢܐ ܬܦܩ ܠܢ ܒܡܪܝܢܐ ܘܣܘܢܝܐ ܠܐܟܐ ܚܕܟܐ ܒܠܝܓܬܐ ܝܠܗ، ܐܘܦ ܐܝܢ ܒܠܟܐ ܒܝܗܒܐ ܠܢ ܚܕ ܬܪܝ ܚܒܪ̈ܢܐ. ܣܘܢܝܐ ܦܩܕܬ ܠܐܟܐ، ܙܚܡܬ ܠܐ ܗܘܝܐ. ܣܘܢܝܐ ܝܠܗ ܚܕܐ ܥܙܝܙܬܐ، ܡܚܒܢܬܐ ܕ art، ܐܘܦ ܐܝ ܗܡܙܡܢ ܚܕ ܬܪܝ ܚܒܪ̈ܢܐ ܥܠ ܣܘܢܝܐ. ܣܘܢܝܐ ܩܕ ܗܕܝ ܫܘܪܐ ܠܗ ܐܘܦ ܐܝ ܚܕܟܐ ܡܬܚܡܘܢܐ ܝܗܘܐ إنه ܡܘ ܒܬ ܗܘܐ ܐܢ ܐܢܐ ܫܘܪܐ ܠܝ ܒ art، ܗܠܐ ܗܝܟ ܥܕܢܐ ܠܐ ܝܘܢ ܦܠܝܚܬܐ. ܗܠܒܬ message ܕܝܝ ܕܐܟܝ ܕܐܡܝܪܝ ܝܠܗ ܠܐ ܙܕܥܝܬܘܢ، ܐܚܢܢ ܒܪܚܚ، ܐܚܬܘܢ ܡܚܪܒܘ، ܐܚܢܢ ܡܛܪܨܚ. ܡܚܪܒܘ ܡܛܪܨܚ. ܘܗܕܝܐ ܐܕܝܘܡ ܠܐ ܗܡܢ ܕܚܙܬ ܠܗ ܫܟܠܐ ܕܣܘܢܝܐ ܕܝܠܗ ܥܒܕܘ. ܝܥܢܝ ܪܒܐ ܫܟܠܐ ܣܘܕܢܝ ܝܠܗ ܛܪܘܣܐ. ܣܘܢܝܐ، ܒܥܝܢ ܝܕܥܢ ܢܣܝܢܐ ܕܝܟܝ، experience ܕܝܟܝ ܠܐܟܐ ܓܘ ܡܕܪܫܬܐ ܕܐܘܡܢܘܬܐ ܕܐܟܝ ܝܠܗ؟ ܫܡܝ ܝܠܗ ܣܘܢܝܐ، of course. ܐܝܡܢ ܫܘܪܐ ܠܝ ܠܐܟܐ ܠܐ ܝܕܥܢ ܗܝܟ ܡܢܕܝ ܒܘܬ art. I had no prior experience. ܚܕܟܐ ܒܙܕܥܝܢ ܗܘܐ. ܐܝܡܢ ܫܘܪܐ ܠܝ ܠܐܟܐ ܐܡܝܪܝ I don't know if I was gonna ܦܫܢ ܗܘܐ or ܒܫܒܩܢ ܗܘܐ. But ܪܒܝ ܚܢܐ ܪܒܐ ܝܗܒ ܠܗ ܠܢ ܠܒܐ ܘܡܚܙܐ ܠܗ ܠܢ ܐܘܪ̈ܚܬܐ ܦܪ̈ܝܫܐ ܪܒܐ، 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 ܝܥܢܝ ܨܦܝܝ ܩܐ ܒܝܠܦܐ، ܡܠܦ ܠܗ ܠܢ ܕܐܟܝ ܬܥܒܕܚ shadow, contrast, techniques, light, shadow, contrast with charcoal. ܗܕܝܐ ܒܥܕܢܐ ܟܪܝܬܐ ܪܒܐ، ܪܒܐ ܡܢܬܐ ܠܝ ܒܪܣܡܐ ܘܪܒܐ ܡܚܘܒܐ ܗܘܐ class. ܒܣܡܬܐ ܪܒܐ. Thank you، ܒܣܡܬܐ ܪܒܐ. ܠܐ ܫܩܠܚ ܡܢ ܥܕܢܟܝ، ܡܨܝܬ ܐܬ ܕܥܪܬ ܟܡܠܬ ܠܗ ܗܘ ܫܘܠܐ ܕܥܒܕܬ ܗܘܐ. ܡܝܩܪܐ ܚܢܐ، ܠܐܟܐ ܒܚܙܝܐ ܩܕ ܐܝܬܢ، ܠܐ ܝܕܥܢ design samples، ܠܐ ܝܕܥܢ ܡܘܕܝ ܒܩܪܝܘܬ، based ܥܠ ܡܘܕܝ ܐܬ ܦܪܫܬ ܐܢܐ ܡܠܘܐܐ، ܐܢܐ subjects ܩܕ ܡܠܦܬ ܠܗܘܢ ܩܐ ܐܣܟܘܠܝ̈ܐ ܕܝܘܟ؟ ܗܠܒܬ ܐܝܬܢ ܡܢܗ ܕܐܡܪܚ ܠܗ ܐܚܢܢ طبيعة صامتة. ܐܚܢܢ ܓܪܓ ܡܫܪܚ ܡܢ ܕܐܝܐ طبيعة الصامتة. ܓܪܓ ܟܠ ܫܟܠܐ، ܟܠ technique ܝܗܒܚ ܠܗ ܩܐ ܕܗܘ sample ܕܝܢ ܐܢܐ ܡܘܬܒܐ، ܓܪܓ ܡܝܬ ܠܗ ܕܐܟܝ ܕܝܠܗ، ܐܢ ܝܠܗ ܦܪܝܙܠܐ، ܓܪܓ ܗܘܐ ܦܪܝܙܠܐ. ܩܕ ܡܨܚ ܦܪܫܚ ܡܘܕܝ ܝܘܚ ܐܚܢܝ ܒܥܒܕܐ، ܡܘ ܫܟܠܐ ܝܘܚ ܒܥܒܕܐ. ܐܢ ܝܠܗ ܘܪܕܐ، ܓܪܓ ܝܕܥܚ ܛܪܦܐ ܕܘܪܕܐ ܕܝܗܘܐ ܓܪܫܐ ܝܠܗ ܛܪܦܐ ܕܘܪܕܐ. ܐܢܝ ܝܠܗ basic ܪܒܐ. Basic ܡܩܕܡ ܫܪܚ ܗܠܐ ܐܣܩܚ level ܐܚܪܢܐ. ܡܢܕܪܫ ܐܘܐ، ܐܝܐ ܦܬܐ ܕܝܠܗ ܡܢ ܓܦܣ ܚܘܪܬܐ، ܐܘܦ ܐܝܐ ܙܚܡܬ ܝܠܗ. ܐܘܐ ܝܠܗ ܚܕ ܡܢܕܝ ܙܚܡܬ ܝܠܗ. ܐܘܐ ܝܠܗ ܙܚܡܬ. ܗܠܐ ܠܐ ܝܘܚ ܫܘܪܝܐ ܒܝܗ، ܐܝܢܐ next step ܬܘܝܐ ܐܝܓܗ ܡܫܪܚ ܒܓܪܫܐ ܦܪܨܘܦܐ ܗܕܟܐ ܒܓܦܣ. ܒܚܙܝܐ ܕܐܢܐ ܛܪܦܐ ܕܘܪܕܐ ܟܠܗ ܚܕܪ̈ܘܢܗ ܘܘܪܕܐ ܘܐܘܐ ܓܦܣ ܘܐܗܐ ܦܪܟܐ ܕܝܠܗ ܒܬܪܗ، ܐܢܝ ܟܠܗ ܐܝܓܗ ܕܓܪܫ ܠܗ ܐܪܬܝܣܬܐ، ܓܪܓ ܟܠ ܚܕ ܝܗܒܠ ܠܗ ܗܘ ܚܡܐ ܕܝܗ، ܗܘ ܡܢܕܝ ܕܝܠܗ ܛܘܪܣܐ ܒܝܗ. ܝܥܢܝ ܐܝܓܗ ܕܐܢܐ ܓܫܩܢ ܥܠ ܪܫܐ، ܓܪܓ ܝܕܥܢ ܕܝܠܗ ܐܘܐ ܓܦܣ. ܐܝܓܗ ܕܓܫܩܢ ܥܠ ܛܪܦܐ، ܝܕܥܢ ܕܝܠܗ ܐܘܐ ܛܪܦܐ. ܘܪܕܐ ܗܪ ܗܕܟ، ܦܪܟܐ ܗܪ ܗܕܟ. ܐܟܐ ܬܡܘܡܐ ܐܬ ܫܟܠܐ ܒܝܗܒܬ ܐܢ ܗܘ design ܕܝܗ، ܐܝ technique ܕܝܗ. ܠܐ ܗܘܝܐ ܕܗܘܐ ܟܠܗ ܚܕ ܪܢܓܐ. ܟܠ ܚܕ ܒܝܗܒܬ ܠܗ ܥܡܘܩܘܬܐ ܕܝܗ. Darkness, shadow ܕܝܠܗ ܒܬܪܗ ܒܝܗܒܐ ܝܠܗ ܥܡܘܩܘܬܐ ܕܫܟܠܐ. So، ܦܠܛܐ ܝܠܗ 3D. ܘܟܠܗ ܐܢܐ ܒܐܘܪܚܐ ܕܫܚܪܐ، charcoal. ܟܠܗ ܒܐܘܪܚܐ ܕܫܚܪܐ. ܟܠܗ ܒܐܘܪܚܐ ܕܫܚܪܐ. ܗܠܒܬ ܐܘܐ ܡܢܕܝ ܐܚܪܝܐ ܐܚܢܝ ܝܘܚ ܕܡܛܚ ܓܪܫܚ ܠܗ، ܐܝܢܐ ܡܢ ܗܕܝ ܕܝܘܚ ܡܫܘܪܝܐ ܗܘܐ ܒܡܢܕܝܢ̈ܐ ܪܒܐ simple. ܘܟܠܗ ܚܘܪ̈ܐ، ܩܕ ܝܕܥ ܥܝܢܐ ܕܝܗ ܫܩܠܐ ܠܗ ܓܪܫܐ ܠܗ، ܗܘ ܒܬܪܗ ܓܪܫ ܠܗ، ܗܘ shadow ܕܝܠܗ ܡܚܝܐ ܒܣܒܒ ܐܢ ܡܨܬ ܡܝܬ ܠܗ light ܘshadow ܡܢ ܚܘܪܐ، ܐܢ ܐܚܪ̈ܢܐ ܦܝܫܐ ܝܠܗ ܗܠܐ ܣܢܝ ܪܒܐ ܩܐܠܘܟ. ܒܣܡܐ ܓܢܘܟܘܢ، ܫܘܠܘܟܘܢ ܪܒܐ ܫܦܝܪܐ ܝܠܗ. ܘܝܕܥܢ ܩܕ ܐܝܬܠܘܟܘܢ ܗܠܐ ܦܨܘܠܝܬ̈ܐ ܩܐ ܕܥܬܝܕ، ܩܐ future، ܪܒܐ ܒܬ ܗܝܪܝܬܘܢ ܘܒܬ ܡܠܦܝܬܘܢ ܩܐ ܐܣܟܘܠܝ̈ܐ ܕܝܘܟܘܢ. ܚܕ نصيحة ܒܥܝܢ ܡܢܘܟ ܩܕ ܝܗܒܬ ܠܗ ܩܐ ܟܠ ܒܒܐ ܝܡܐ ܒܠܟܐ ܒܚܙܝܐ ܝܢܐ ܩܕ ܒܢܘܢ̈ܐ، ܒܢܬ̈ܐ، ܝܢ ܐܘܦ ܩܐ ܕܐܢܝ ܕadults، ܓܘܪ̈ܐ ܒܫܢ̈ܐ، ܠܐ ܐܚܟܝ ܙܥܘܪ̈ܐ ܒܫܢ̈ܐ، ܐܢ ܐܝܬܠܗܘܢ ܚܘܒܐ ܩܐ ܐܘܡܢܘܬܐ ܘܒܥܝ ܝܠܦܝ ܠܗ ܒܝܚܐ، ܐܘܪܚܐ ܨܦܝܝ، ܐܬܝ ܬܦܩܝ ܠܐܟܐ ܓܘ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܡܕܪܫܬܐ ܕart، ܘܫܪܝ ܐܢ ܦܨܘܠܝܬ̈ܐ ܨܦܝܝ. ܗܠܒܬ message ܕܝܝ ܗܡܫܐ ܝܠܗ، ܐܘܐ ܚܒܪܐ ܝܐܡܪܢ، ܐܚܢܢ ܬܘܪܨܘܚ art، ܘܐܚܢܢ ܓܪܓ ܚܡܚ ܠܗ art. Art ܐܬܘܪܝܐ ܝܢܐ ܬܘܪܨܗ، ܘܐܬ ܐܝܬܠܗ ܚܘܒܐ ܕܝܠܦ art، ܐܘܐ ܒܝܬܐ ܦܬܝܚܐ ܝܠܗ ܬܪܥܗ ܩܐ ܟܠ ܚܕ ܒܪܢܫܐ ܡܚܒܢܐ ܕart. ܐܬܐ، ܠܝܬ limit ܩܐ ܦܠܢ ܫܢܬܐ ܓܪܓ ܩܒܠܝ، ܦܠܢ ܫܢܬܐ ܓܪܓ ܩܒܠܝ، ܦܬܝܚܐ ܝܠܗ ܡܢ adult ܗܠ ܐܢܫܐ ܣܒܐ ܕܗܘܐ. ܡܢ ܝܠ̈ܐ ܙܥܘܪ̈ܐ ܗܠ ܓܘܪ̈ܐ ܒܫܢ̈ܐ ܪܒܐ. ܘܐܢ ܕܝܠܗ ܒܐܬܝܐ ܠܐܟܐ ܐܢ ܓܘܪ̈ܐ ܒܫܢ̈ܐ ܐܢܝ ܒܘܫ ܒܚܡܠܐ ܝܢܐ ܡܢ ܕܐܢܝ ܙܥܘܪ̈ܐ. ܗܡܢ. ܐܢܝ ܣܒܒ ܟܠܗ ܐܝܬ ܗܘܐ ܠܗܘܢ ܐܝ ܚܠܬ ܒܠܟܐ ܘܗܠܐ ܠܐ ܝܗܘܐ ܗܘܝܬܐ ܚܕ ܦܪܣܬ ܩܐ ܕܝܗܝ ܩܕ ܦܠܛܝ ܗܘܘ ܠܗ. ܘܐܕܝܘܡ ܠܐ ܝܠܗ ܚܕ ܒܐܬܝܐ ܝܠܗ ܠܐܝܬܘܬܐ ܘܒܚܘܬ ܡܕܒܪܢܘܬܘܟܘܢ. ܘܐܓܪܬܝ ܝܠܗ ܩܕ ܫܩܘܠܘ ܠܗ ܐܝܐ chance. ܟܠ ܡܚܒܢܐ ܕart ܫܩܠ ܠܗ ܐܝܐ chance، ܣܢܝܩܐ ܝܘܚ ܠart ܘܣܢܝܩܐ ܝܘܚ ܠartistܐ. Art ܝܠܗ ܗܘ ܚܩܠܐ ܕܡܪܕܘܬܐ ܕܡܪܡ ܠܗ ܟܠ ܐܘܡܬܐ. ܫܡܢ ܒܪܝܡ ܒart ܕܝܢ. ܕܐܟܝ ܕܝܠܗ ܐܘܡܘܬ̈ܐ ܕܕܘܢܝܐ، France ܝܢ Italy ܝܢ ܐܢܝ ܡܘܪܡܐ art ܕܝܗܝ، ܡܘܪܡܐ artist ܕܝܗܝ ܝܠܗ. ܡܨܝܬܢ ܐܚܢܢ ܪܒܐ. ܐܝܢܐ ܓܪܓ ܦܠܛܚ ܠܗܘܢ، ܚܡܚ ܠܗܘܢ، ܡܚܙܝܚ ܠܗܘܢ. ܪܒܐ ܕܘܙ ܝܬ ܕܝܠ ܐܚܢܢ، ܘܐܢܐ ܐܡܪܢ، ܐܬܘܪ̈ܝܐ ܗܡܫܐ smart ܝܢܐ ܗܘܝܐ، ܘܗܘ ܡܢܕܝ ܕܒܥܝ ܥܒܕܝ ܠܗ ܒܥܒܕܝ ܠܗ. ܐܚܟܝ ܦܪܣܬ ܠܐ ܝܗܘܐ ܒܗܘܝܐ، ܐܝܢܐ ܗܕܝܐ ܐܝܬܢ ܦܪܣܬ. ܬܘܡܘܢ، ܐܘܐ ܒܝܬܐ ܦܬܝܚܐ ܝܠܗ، ܟܠ ܕܒܥܐ، ܪܒܐ ܒܫܝܢܐ، ܘܐܚܢܢ ܠܐܟܐ ܒܬ ܗܘܚ، ܘܗܠ ܠܝܬܢ ܚܕ تاريخ ܕܐܡܪܚ ܦܪܩܚ ܡܢ ܕܐܟܐ. So, hopefully ܚܙܚ ܦܬܘܬ̈ܐ ܚܕܬ̈ܐ ܘܐܢܫ̈ܐ ܚܕܬ̈ܐ، ܘܡܨܚ ܡܗܝܪܚ، ܘܗܘܐ ܚܕܝܐ ܐܢܝ ܘܐܚܢܝ ܒܬ ܚܕܚ. ܐܡܝܢ، ܐܡܝܢ. ܡܝܩܪܐ ܚܢܐ، ܗܘܬ ܪܒܐ ܒܣܝܡܐ ܠܥܕܢܘܟ. ܡܢܬܝܬܐ ܩܐ ܕܝܘܟܘܢ ܐܝܟ ܪܒܝ ܡܢ ܐܣܟܘܠܝ̈ܐ ܕܝܘܟ، ܐܘܦ ܙܐ ܐܝܟ ܐܡܢܐ، ܣܒܒ ܫܘܦܪܐ ܕܐܘܡܢܘܬܘܟ ܝܠܗ ܚܕ ܫܘܦܪܐ ܪܒܐ ܦܪܝܫܐ، ܗܝܟ ܚܕ ܠܐ ܡܛܐ ܠܗ. ܝܠܗ ܐܝܩܪܐ ܝܠܗ ܩܐ ܕܝܢ، ܗܘܬ ܒܣܝܡܐ ܪܒܐ. ܒܣܝܡܐ ܪܒܐ ܐܕܝܠ، ܥܙܝܙܐ. ܐܝܩܪܐ ܝܠܗ ܩܐ ܠܝ، ܣܗܕܘܬܐ ܡܢܘܟ ܐܬܐ ܠܗ، ܡܠܝܢܬܐ ܝܠܗ، ܘܒܚܝܠܐ ܕܐܠܗܐ ܒܬ ܗܘܢ ܗܡܫܐ ܕܐܟܝ ܕܝܠܗ ܚܙܝ، ܕܐܟܝ ܕܝܠܗ ܫܡܝ ܒܣܝ، ܘܗܡܫܐ ܟܡܐ ܕܡܨܚ ܒܬ ܝܗܒܚ. ܐܡܝܢ. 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 ܗܘܬ ܪܒܐ ܪܒܐ ܒܣܝܡܐ. ܘܗܠ ܐܟܐ ܐܚܢܢ ܒܐܬܝܐ ܝܘܚ ܥܠ ܚܘܬܡܐ ܕܐܢܝ ܬܦܩܝܬ̈ܐ ܕܡܘܩܪܒܐ ܠܝ ܩܐ ܕܝܘܟܘܢ ܡܢ ܒܝܬ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܦܪܝܫܐܝܬ ܡܢ ܡܕܪܫܬܐ ܕܐܘܡܢܘܬܐ. ܡܢܕܪܫ ܒܥܒܕܚ ܬܢܝܬܐ ܩܕ ܟܠ ܚܕ ܐܝܬ ܠܗ ܚܘܒܐ ܩܕ ܝܠܦ ܗܝ ܐܘܪܚܐ ܨܦܝܝ ܣܘܕܢܬܐ ܘܚܫܚܬܐ ܝܠܗ ܩܐ ܪܫܡܬܐ ܝܢ ܓܪܫܬܐ ܕܫܟܠ̈ܐ، ܩܪܝܡܘܢ ܩܐ ܒܝܬ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܘܒܚܕܘܬܐ ܐܢܝ ܒܬ ܗܝܪܝ ܩܐ ܕܝܘܟܘܢ ܬܚܘܬ ܡܕܒܪܢܘܬܐ ܕܪܒܝ ܒܢܣܝܢܐ ܪܒܐ ܝܪܝܟܐ. ܘܝܠܗ ܡܘܟܘܢ ܐܢܐ ܡܚܒܢܘܟܘܢ ܐܕܝܠ ܓܢܣܢ.